ມື້ນີ້ມາຕາມລັດຖະບານໄທນາຈານເນາະຄ່ະ. ເພິ່ນວ່າເພິ່ນຝັນ ຝັນວ່າແມ່ນເປັນຈິງນະຄະ. ຝັນວ່າໂທລະສັບຫາຍເນາະຄະ. ສະດຸ້ງຕື່ນຂຶ້ນຊາວຫາໂທລະສັບ ວ່າມັນຫາຍອີ່ຫຼີ ຕົກໃຈບັກຄັກ ນາຈານວ່າ. ເລກເບີໂທເພິ່ນ ຫຼືວ່າເລກປະຈຳເຄື່ອງເພິ່ນເປັນໂຕໃດເນາະຄະ. ຄືຝັນວ່າໂທລະສັບຫາຍຄັກແນ່ແທ້ເນາະຄະ. ໄປຕາມນາຈານເລົ່າຝັນໄດ້ເລີຍຄ່ະ. ຄັບ ສະຫວັດດີຄ່ະ ອາຈານ. ອັນນີ້ມາຕາມໃນທາງອາຈານເປັນລັດຖະບານໄທ ເປັນເລກຄວາມຝັນເນາະ. ໂອ້ ແລ້ວເພິ່ນບໍ່ຝັນເພິ່ນວ່າ ບໍ່ ເອົາ ເພິ່ນຈະມາຕາມ ເອົາຄລິບໄປແລ້ວສອງມື້ແລ້ວ ມາຝັນວ່າໂທລະສັບເສຍ. ໂອ້ ໂທລະສັບອັນຈັ່ງໃດມາເສຍຈັ່ງຊີ້ຫັ້ນເດ້ ຄິດຍາກຢູ່ໝົດຄືນ ນຳຫານີ້ບໍ່ເຫັນມັນ ຕາຍວ່າ ໃນຝັນນີ້ ກໍສະເດີຂຶ້ນມາ ເມຍມາ ໂອ້ ຫາ ກູຝັນຕົວນີ້ ເອົາໂທລະສັບໄວ້ຢູ່ຂ້າງນີ້. ໃນຝັນນີ້ຕົກໃຈເລີຍ. ເອີຍ ຕົກໃຈ ມັນຫາບໍ່ເຫັນເລີຍ. ກູເຮັດງານຢູ່ວ່າຕິ. ເອົາໂທລະສັບສົ່ງງານໃນລາຍໃນຫຍັງເດີ ໄປຈຳໃນໂຮງງານເນາະ. ໄດ້ຂຶ້ນແລ້ວ ບັດ ເດ້ ເອົາສາມຕົວໜ້າແມ່ນຫຍັງ? ສາມຕົວໜ້າ ສາມຕົວໜ້າມັນ 080. ສີ່ຕົວທ້າຍ ບາດນີ້ສີ່ຕົວທ້າຍມັນ 8135. 8135. ເອົາໄປຂຽນໃຫ້ເນາະ. ເພາະວ່າຂຽນໃຫ້ມັນຊິຫຼາຍຕົວ ແຕ່ສາມຕົວທ້າຍນະ. ແຕ່ກັນພີ່ນ້ອງຖາມເນາະ ສ່ວນໃຫຍ່ເຂົາຊິເອົາສາມຕົວທ້າຍ ສາມຕົວໜ້າ. ຕົວແນ່ເດ້ ໃຫ້ມືຖືໃຫ້ນີ້ 080 ນັ້ນແຫຼະ. ນະຄັບ ສາມຕົວໜ້າ ມັກຕົວໃດລຸງແກ່ນໃຫ້ເນັ້ນເລີຍ? ແຕ່ມັກກໍມັກ 353 ແຫຼະ ເພາະວ່າມັນເລກ ຢູ່ທ້າຍເນາະ ພໍດີເນາະ ເລກລູກນ້ອງ ປະຈຳໂຕລູກນ້ອງອີກ ເລກຕົວນີ້ມັນຊິຊື້ ປີນັ້ນ ມັນຊື້ເລກ ມັນຊິຊື້ຕົວດຽວນີ້ແຫຼະ ທັງປີນີ້. ໂອ້ ເລກຕາມຕະຫຼອດ ເລກມັນ ມັນຊື້ແຄ່ຕົວດຽວນີ້. ມັນອອກຍາມໃດກໍລ້ຽງຮວນ ມັນວ່າ. ມັນເປັນທ້າຍອັນທະບຽນລົດມັນ ເພິ່ນມັກ. ແຕ່ວ່າແກກໍຕາຍແລ້ວລະ. ຖືວ່າເລກຄວາມຝັນເນາະ ຝັນມືຖືຫາຍ ແລ້ວກໍມັກຈະມີໂຊກ. ຝັນວ່າມືຖືຫາຍນີ້ ເຮັດຈັ່ງໃດ ເຮັດງານກໍໄດ້ສົ່ງງານຢູ່ຈັ່ງຊີ້ແມ່ນບໍ່? ຕົກໃຈອີ່ຫຼີພຸ້ນເດ້. ຕົກໃຈໃນຝັນ ຕົກໃຈແຮງ. ອ້າ ໂທລະສັບມີຄຽງດຽວວ່າຊັ້ນ ເສຍແລ້ວຊິເອົາງານ ເອົາໂທລະສັບໃສສົ່ງງານເຂົາ ບາດນີ້ຕາຍວ່າ. ອັນນີ້ລຸງຈັນອາຍຸເທົ່າໃດແລ້ວ? 58. 58 ແລ້ວເນາະ ໃກ້ກະສຽນແລ້ວນະ. ອີກ 2 ປີວ່າ 2 ປີ. ບັດສະເດີດຂຶ້ນມາ ເອົ້າ ກູຝັນຕົວນີ້ວ່າ ໂທລະສັບກໍຢູ່ຂ້າງ ໂອ້ຍ ຫາມຶງເອີຍວ່າ. ຈັ່ງນອນໃໝ່ບັດນີ້. ໂອ້ຍ ລຸກຂຶ້ນມາກ່ອນ. ຈະໄດ້ຊາວຫາແລ້ວເດ້. ໂອ້ຍ ວ່າໄດ້ແທບຝັນຫັ້ນນະ. ຝັນມືຖືຫາຍ ເອົາເບິ່ງເດ້ແຕ່ເກົ່າ ວ່າມັນຄວາມຈິງພຸ້ນເດ້. ເຄີຍຝັນຢູ່ ແມ່ນຢູ່ເດ້. ແມ່ນ ມືຖືຫາຍ ບາງຄົນກໍດີເດ້. ບໍ່ ກໍບໍ່ເຄີຍຝັນກ່ຽວໂທລະສັບຄຽງນີ້ຈັກເທື່ອນະ. ມັນເບີດຽວມາຄືນັ້ນ. ຮະ? ມີເບີດຽວມາ ມີເບີດຽວນີ້ລະ. ເບີດຽວໃຄຢູ່. ເພາະວ່າໃສ່ເບີດຽວ ກໍເລີຍວ່າ ເອົາ ບັດມາຄິດໄປຄິດມາ ເລກອັນລູກນ້ອງຕາມປະຈຳຕົວ 35. ເລີຍຂຶ້ນມັກເລີຍບັດນີ້. ມັບເລີຍລອດຕະ ຣີ ແຕ່ວ່າ ໂອ້ຍ ຊິເວົ້າສູ່ຟັງດອກ ມັນຍັງຄະນິງຄຽງໆຢູ່ນະ ເພາະວ່າບໍ່ເຄີຍຝັນກ່ຽວແບບນີ້ນະ ແລ້ວກໍອອກຄລິບໄດ້ສອງມື້ນັ້ນລະ ມາຝັນນັ້ນນະ ຢູ່ໃດກໍບໍ່ຝັນອີ່ຫຍັງເລີຍ. ສ່ວນມາກບໍ່ຄ່ອຍຝັນເນາະ. ມີແຕ່ເລກອັນອີ່ຫຍັງກໍຄຳນວນ. ສ່ວນມາກບໍ່ໄດ້ເລກຝັນ. ນີ້ຝັນວ່າລົດເສຍນີ້ກໍຍັງອອກ 77 ຢູ່ເດ້. ອອກຢູ່ແມ່ນບໍ່? ຊຸດນັ້ນເດ້. ໂອ້ ລຸງຈັນນີ້ເຄີຍຝັນຫຍັງເສຍມັກອອກວ່າແຕ່ເກົ່າ. ທີ່ວ່າລົດເສຍຫາບໍ່ເຫັນນະ ກໍວ່າເລກທ້າຍມັນກໍ 77 ກໍຍັງອອກ 77 ນັ້ນເດ້ ຊຸດນັ້ນຍັງຖືກຢູ່ງວດນັ້ນ. ແຕ່ວ່າລອງເບິ່ງ 53 35 ນີ້. ເພາະວ່າມັນຊິມາປີລະເທື່ອສອງເທື່ອ ເລກ 353 ນີ້ມັນຊິຫຼອນມາດອກ. ຄັບ ທີນີ້ ກະມາວັນນີ້ເດີ. ແມ່ຕຸ້ຍເສຍ ແມ່ຕຸ້ຍໃຫ້ມັກນຳຢູ່. ກໍເປັນເລກຊື້ງ່າຍເນາະ ແມ່ຕຸ້ຍເນາະ ເລກບໍ່ໄດ້ແປງເນາະ. ເລກບໍ່ໄດ້ແປງ ເລກບໍ່ໄດ້ໄປເຮັດຫຍັງຍາກ ມັນເປັນໂຕໃຫ້ເລີຍນະ. ແມ່ນ. ແຕ່ບາງຄົນນີ້ ເຄີຍຝັນມືຖືຫາຍແລ້ວຖືກຈັກເທື່ອມີບໍ່? ຮະ? ເຄີຍຝັນບໍ່? ບໍ່ເຄີຍຝັນວ່າມືຖືຫາຍ. ສ່ວນໃຫຍ່ມີແຕ່ລົດຫາຍ ມີແຕ່ລົດ ມີແຕ່ກຸນແຈຫາຍຈັ່ງຊີ້ ຫາຍຖືກລົດ. ນຳໃດກໍນຳນັ້ນ. ແມ່ນ. ໂອ້ຍ ກໍຊິບໍ່ແມ່ນທາງເຮົາເດີ. ອັນນີ້ກໍໂທລະສັບຫາຍກໍຊິເຂົ້າແລ້ວ ທາງເຮົາເນາະ. ແຕ່ເລກ ອັນຝັນວ່າລົດຫາຍ ແມ່ນອີ່ຫຼີ ເລກທ້າຍມັນ ເລກທະບຽນນີ້. ເອົາ ມື້ນີ້ບໍ່ແມ່ນລົດຫາຍເດີ ຝັນມືຖືຫາຍນະ. ເປັນເບີໂທເພິ່ນເລກທ້າຍສີ່ໂຕ 8135 ແລ້ວຂຽນແຄ່ສາມໂຕທ້າຍນຳ ບໍ່ຫຼາຍເນາະ. ແມ່ນ. ຄ່ະ. ສ່ວນເລກໜ້ານີ້ຄື 080 ບາງຄົນກໍມັກເອົາເລກໜ້ານະຄັບ. ຊື້ລອດຕະລີກໍໄດ້ເດ້ ແມ່ນບໍ່ລະ? ຄັບ 080 ນີ້. ບາດນີ້ເພິ່ນຕົກໃຈ ເພິ່ນວ່າຈົນຕື່ນມາ ເຊົ້າຫາ ໂອ້ ເພິ່ນຝັນດອກ ເພິ່ນວ່າ ຝັນເໝືອນຈິງເລີຍເນາະຄັບ. ຕື່ນມາຕີ 2 ນີ້ລະ ເມຍຂຶ້ນມານີ້ ເຊົ້າຫາໂທລະສັບຢູ່ ແລ້ວມາເປີດໂຄມຫາໂທລະສັບ ໂອ້ຍ ຫາມັນ ກູຝັນ. ຝັນດີເນາະ ແມ່ຕຸ້ຍ ແບບນີ້ເນາະ. ຄ່ະ. ແມ່ຕຸ້ຍເຄີຍຝັນເຄີຍຖືກບໍ່ແບບນີ້? ເຄີຍຝັນ ແຕ່ວ່າມັນແມ່ນຢູ່ ແມ່ນອີ່ຫຼີຈ້ະ. ມືຖືຫາຍແມ່ນບໍ່? ຝັນວ່າໂທລະສັບຮ້າງ ບໍ່ໄດ້ຫາຍ ຮ້າງ. ຮ້າງ ຝັນວ່າຮ້າງວ່າພັງນີ້ລະ ກໍຖືກ. ກໍຖືກ. ອັນນີ້ຫາຍແບບບໍ່ເຫັນເລີຍເດ້ ຫາບໍ່ພໍ້ເລີຍ. ໂອເຄເນາະ ຖືວ່າຝັນອັນນີ້ເຄີຍມີໂຊກເນາະ. ລອງເບິ່ງພີ່ນ້ອງ FC ກໍໄດ້ ສຳລັບຄວາມຝັນຂອງລຸງຈານ ຄົນຝັນແມ່ນເຮົາ. ໄປສັ່ງລອດຕະລີນຳຍາຍວັນໄວ້ຈັກໃບຢູ່ນີ້. ຝັນວ່າຂອງຫາຍ 135 ຫາຍ ຫາຍ ຢາກມີໂຊກໂລດເພິ່ນວ່າ. ຄ່ະ. ເພິ່ນຝັນລົດງວດນັ້ນກໍອອກທະບຽນລົດ. ລາວເວົ້າ ງວດນັ້ນກໍວ່າ 77 ທະບຽນລົດມີສອງໂຕ 77 ກັບ 64 ມັນກໍອອກ 77. ຄືໂຫດແທ້ ຄືວ່າຝັນແມ່ນຢູ່ເນາະ. ກໍໄດ້ຫ້າໃບຢູ່. ເດ້ ຮະ? ຮະ? 77 ນະ. ເອີຍ ໄປຫຼອນຖືກ ມັນລ້ຽງຍ້ອນຫຼັງເດ້ ຫ້າໃບ ມັນລ້ຽງຍ້ອນຫຼັງເດ້ນະ ຫ້າໃບວ່າຊີ້. ເພິ່ນວ່າຈະເວົ້າເນາະ ຊື້ຫຍັງໃຫ້ໄວ້ລີຢູ່ເດ້. ໂອ້ຍ ຊຸດນັ້ນນະ ໝໍລວຍບໍ່ຢູ່ຕອນນັ້ນ. ນີ້ທ່ານໝໍລວຍລ້ຽງເດ້ ລ້ຽງໝໍລວຍຕົວະ ຖືກຫ້າໃບ. ຫ້າໃບກໍ ຍ້ອນຫຼັງ ຫ້າໃບກໍຊິໄດ້ເປັນໝື່ນຕົວະນີ້. ແຕ່ວ່າຊ່ວຍບໍ່ດີດອກ ອັນຖືກກັນ ຕຳຫຼວດຈັບເສຍເງິນ 14,000 ພຸ້ນ ຊຸດນັ້ນລະ ງວດນັ້ນລະນະ. ຫຼັງຈາກຖືກເລກລະ. ມາພົບກັນຖືກເສຍເຄາະເນາະ. ຖືກແລ້ວກໍແບ່ງທຳບຸນ ໃຫ້ພໍ່ໃຫ້ແມ່ໃຊ້ ຈັ່ງບໍ່ມີເສຍເຄາະ ເພາະວ່າ ເຂົາດັກດ່າງນ້ຳລົງອວນບໍ່? ເງິນເທວະດາ. ແມ່ນ. ແຖວລົງອວນ ຫຼັກ 19 ນີ້ລະ. ໂອ້ ຫຼັກ 19 ໝ່ອງໃກ້ໆ ເ ໂອ້ ເອົາເງິນເທວະດາ. ບໍ່ໃສ່ໝວກກັນນັອກບໍ່? ແມ່ນ ບັດງວດລຸດມາກໍຈັ່ງມານັ້ນເດ້ 62 ນັ້ນນະ ຈັ່ງໄດ້ເຮັດອັນນັ້ນ. ເຂົາວ່າເງິນເທວະດາເຮົາຕ້ອງແບ່ງທຳບຸນນຳເນາະ. ເງິນເທວະດາເຮົາ ເຮົາຕ້ອງແບ່ງທຳບຸນ ຖືກມາກໍແບ່ງທຳບຸນ. ທຳບຸນ ທຳໜ້ອຍທຳຫຼາຍກໍທຳໄປ ມັນຕ້ອງບໍ່ເສຍເຄາະ ເພິ່ນວ່າ. ກໍໄດ້ຄືນມາຢູ່ 80,000 ແລ້ວລະ. ໃຄຢູ່ດອກ. ໄດ້ຄືນແລ້ວ. ສຳລັບລຸງຈານເດີນະ ຄວາມຝັນໂຄ້ງສຸດທ້າຍເນາະ. ລັດຖະບານໄທນະຄັບ ໃຫ້ເລກມາສອງມື້. ແມ່ນ. ມາຝັນເລີຍ ເພິ່ນວ່າຝັນວ່າມືຖືຫາຍ. ຄ່ະ. ວ່າຈະໄປຖ່າຍຄລິບ ບໍ່ແມ່ນວ່າຈະໄປ ສົ່ງງານ ສົ່ງງານສົ່ງຫຍັງນີ້ລະ. ຊາວຫາກໍບໍ່ພໍ້. ແມ່ນ. ເສຍນຳຫາກໍບໍ່ພໍ້. ແມ່ນ. ຈະຕົກໃຈພຸ້ນລະ. ເພິ່ນກໍເລີຍວ່າຕື່ນມາສະເດີດເລີຍ ວ່າງ່າຍໂລດ ສະດຸ້ງ. ແມ່ນ ແມ່ນ. ຊາວຫາໂທລະສັບ ໂອ້ຍ ຝັນຕົວນີ້ ເພິ່ນວ່າ ປານນັ້ນລະ ເພິ່ນວ່າ ເລກນະຄັບ ສີ່ໂຕຄື 8135 ບໍ່ຂຽນລົງໃຫ້ເນາະ. ຢ່າມັນຫຼາຍໂຕນະຄັບ ກໍຕັດ 135 ໃຫ້ ຕັດໃຫ້ 13 35 15 ນະຄັບ. ສ່ວນເລກໂຕໜ້າຄືເປັນ 080 ໂຕໜ້າເນາະ. ແມ່ນ. ຄັບ ປະມານນີ້ເດີນະ ເພິ່ນມັກກໍລອງພິຈາລະນາ ລອງຊື້ເບິ່ງເນາະ. ແລ້ວໃນທາງລຸງຈານ ຂໍໃຫ້ໂຊກໝານສູ່ຜູ້ຄົນ. ສຳລັບຄວາມຝັນລຸງຈານ ສະຫວັດດີຄັບ. ສະຫວັດດີຄັບ.